འི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ད་ཉེ་ཞ་རང་རིན་ཅི་ནང་མོ་ནི་ན་སུལ་ས་ན་ཛད། ཇམ་མུ་ཁ་ཆུལ་ལི་ནང་ང་བི་དྷན་ས་བྷའི་ལྡེམ་སྐོའི་ཁག་གཉིས་པའི་ཕིའ་རེ་ལྟོས་པ་གུན་ནི་མིང་སྐང་ཅེས་སི་སྟིང་མཇུག་གི་ཞག་སེབ་ཊེམ་བར་རི་ཟླའི་ཚེས་5་ཨིན་ནོག། སྟིང་མ་ཞག་ག་མིང་གུན་ནི་ལྟ་རྟོག་ཛད་ཅེས་ཨིན་ནོག། མིང་ལོག་སྟེ་ཉན་ཅེས་སི་ཞག་སེབ་ཊེམ་བར་རི་ཟླའི་ཚེས་9་ཨིན་ནོག། ལྡེམ་ཤོག་སེབ་ཊེམ་བར་རི་ཟླའི་ཚེས་25འི་ཞག་ག་ཆ་ཅེས་ཨིན་ནོག། ལྡེམ་སྐོའི་འི་ཁག་པའི་ནང་ང་རྫོང་དྲུག་གི་བི་དྷན་ས་བྷའི་གོ་ནས་26གི་ཕིའ་ལྡེམ་ཤོག་ཆ་ཅེས་ཨིན་ནོག། འི་རྫོང་གུན་ནི་ཁྲོད་གན་དར་བལ། སི་རི་ན་གར། བད་གམ། ར་ཇོ་རི། པུན་ཆ་དང་རི་ཡ་སི་གུན་ཨིན་ནོག། གོ་ནས་གུན་ནི་ཕིའ་ལྡེམ་ཤོག་གུན་ནི་གྲུབ་འབྲས་ཨོག་ཊོ་བར་རི་ཟླའི་ཚེས་4ཞག་ག་བིང་ཅེས་ཨིན་ནོག། ཇམ་མུ་ཁ་ཆུལ་ལི་བི་དྷན་ས་བྷའི་ལྡེམ་སྐོའི་ཁག་དང་པོའི་ནང་ང་དང་ལྡེམ་སྐོའི་སོ་ནས་24ཕིའ་མིང་སྐང་ཁན་གུན་ནི་ལྟ་རྟོག་སོང་སྟེ་ཨིན་པིན། མིང་279གུན་ནི་ཁྲོད་ནེ་མིང་244འགྲིག་ཁན་བིང་སྟེ་ཨིན་ནོག། སེབ་ཊེམ་བར་རི་ཟླའི་ཚེས་18དེ་ཞག་ག་ཆ་ཅེས་ཅན་ནི་ལྡེམ་སྐོའི་ཁག་དང་པོའི་ནང་ང་ལྡེམ་ཤོག་འཕང་ཁན་123,027གུན་ནི་རང་རང་ངི་འོས་པའི་ལྡེམ་ཤོག་གུན་ནི་ཁག་ཉན་ཅེས་ཨིན་ནོག། ཡུལ་ལི་སྟོང་ཞིབ་ངོ་ཚབ་ལས་དོན་NIA་པ་ཀི་སི་ཐན་ནི་ཚོད་ལྟ་ཡོད་ཁན་བི་ཤ་ཁ་པޓ་ནམ་མི་ཚོད་ལྟ་ཅོ་ཁན་གུན་ནི་ཕིའ་ལས་སིར་དྲག་པོ་ཧྲུལ་ལེན་ཅིག་དང་ཡུལ་གང་པོའི་ནང་ང་ན་ས་སོ་སོ་གུན་ནི་ཀ་ལོང་ཅེས་སི་ལས་འགུལ་ཧྲུལ་ཏེ་ཨིན་པིན། NIA་ཤད་ད་ཛད་ཁན་ནང་བཞིན་གུ་ཇུ་རཱཏ། ཀར་ན་ཊ་ཀ། ཀེ་རལ། ཏེ་ལང་ག་ན། ཨུ་ཏར་པར་དེཤ། བི་ཧར་དང་ཧ་རི་ཡ་ན་གུན་ནི་ན་ས་16གུན་ནི་ཀ་ཚིར་ནང་བཞིན་ལོང་ཅེས་སི་ལས་འགུལ་ཧྲུལ་ཏེ་ཨིན་ནོག། འི་ན་ས་ཚང་མ་ཏེ་རྣམ་རྟོག་ཅན་གུན་དང་འབྲེལ་ཏེ་ཡོད་དེ་ཨིན་ནོག། ཀ་གུན་ནི་རྒྱ་གར་རི་ནང་ང་གསང་བའི་གནས་ཚུལ་གུན་ཕར་ཚུར་ལ་བཏང་ཅེས་སི་ཕིའ་པ་ཀི་སི་ཐན་ནི་ཀེ་ནེ་པེ་ནེ་ནན་ཏེ་ཨིན་ནོག། ཇམ་མུ་ཁ་ཆུལ་ལི་ར་ཇོ་རི་རྫོང་ངི་ནང་ང་དང་མཚན་ལ་སྲུང་སྐྱོབ་བི་སྡེ་དང་བསྟན་བཤིག་སི་བར་ལ་འཐབ་འཛིང་སོང་སྟེ་ཨིན་ནོག། སྲུང་སྐྱོབ་བི་སྡེ་བསྟན་བཤིག་སི་གནས་ཚུལ་འབྱོར་ར་ཅིག་ཡུལ་ལྗོངས་སི་ནང་ང་དམག་མི་མང་ང་སྐོས་ཏེ་ལོང་ཅེས་སི་ལས་སིར་ཧྲུལ་ཏེ་ཨིན་པིན། སྲུང་སྐྱོབ་བི་སྡེས་ལོང་ཅེས་སི་ལས་འགུལ་ཧྲུལ་ཏུས་པུན་ཆ་རྫོང་ངི་ད་ཤི་ཏག་ཤིན་ཇི་ཡུལ་ཁག་གི་ནགས་ཚོགས་སི་ནང་ང་ཡོད་ཁན་བསྟན་བཤིག་སི་ན་ས་ལོངས་ཏེ་ལག་བམ་ལྔ་ཐོབ་སྟེ་ཨིན་ནོག། ཇར་ཁན་ནི་བློན་པོ་ཆེན་མོ་ཟུར་པ་ཅམ་པེ་སོ་རེན་ནིས་ཧེ་མན་སོ་རེན་ནི་གཞུང་ངི་བློན་པོའི་གོ་སའི་ཀ་ནེ་ཇར་ཁན་མུག་ཏི་མོར་ཅའི་གོ་ནས་ཚང་མའི་ཀ་ནེ་དགོངས་ཤོག་སལ་ཏེ་ཨིན་ནོག། པར་ཊིའི་འགོ་སྐྱོང་ཤི་བུ་སོ་རེན་ལ་དྲི་ཛད་ཁན་ནི་ཕྱག་བྲིས་སི་ནང་ང་ཁོང་ངིས་པར་ཊི་ལས་སིར་དང་འཐབ་འཛིང་གུན་ནི་བཞག་སྟེ་ཁོང་ང་པར་ཊི་ཕང་དགོས་ཏེ་ཨིན་མོལ་ཏོག། ཅམ་པེ་སོ་རེན་ནིས་ཐོ་རེ་BJP་འཐུས་མིའི་ཚུལ་ལ་དབུ་ན་ནམ་ས་ཛད་ཅེས་ཨིན་ནོག། དེ་རིང་ཡུལ་གང་པོའི་ནང་ང་རྩལ་ལེན་སི་ཞག་རྩི་ཅིག་དང་ཨིན་ནོག། འི་ཞག་པོ་ཧོ་ཀི་རྩལ་པ་དྲག་པོ་མེ་ཇར་ཇེ་ནེ་རལ་དྷ་ཡན་ཅན་ནི་སྟམ་ཞག་ག་ཨོ་ག་སི་ཟླའི་ཚེས་29འི་ཞག་ག་ལོ་ལྟར་རྩི་ཛད་ད་ནོག། འི་སྐབས་སྐྱོག་དོང་གུན་ནི་ཕན་བདེ་དང་རྩལ་ལེན་སི་སྐོར་རི་བློན་པོ་ཌོག་ཊར་མན་སུག་མན་ཝི་ཡུལ་ལི་ཁྲོམས་མི་གུན་ལ་ཉུང་ངུན་ཅོ་ནང་ཆུ་ཚོད་1་རྩལ་ལེན་ལ་བཏང་དགོས་མོལ་ཏོག། རྩལ་ལེན་པོ་ཁམས་བདེ་ཐོག་ག་སྨན་དཔྱད་རྒྱལ་ཤོས་ཤིག་ཨིན་ནོག་མོལ་ཏོག། གཙོ་གཞུང་ངི་ནེ་ཤ་ནལ་ཨིན་ཌས་ཊི་རི་ཡལ་ཀོ་རི་ཌོར་ཌེ་ཝེ་ལོབ་མེནཊ་ཐབས་ལིང་ངི་ནང་ལོགས་ག་གྲིན་ཕིལཌ་ཨིན་ཌས་ཊི་རི་ཡལ་སྨརཊ་སི་ཊི་12ལ་གནང་བ་སལ་ཏེ་ཨིན་ནོག། ནིའུ་ཌེ་ལི་ནང་ང་གསར་ཤོག་འཐུས་མི་གུན་དང་ཉམ་པོ་ཞལ་ཏ་སལ་ལེན་ཅིག་རླུང་འཕྲིན་དང་འཕྲིན་སྐྱེལ་ལི་སྐོར་རི་བློན་པོ་ཨ་ཤྭི་ནི་ཝེ་ཤ་ནབ་བིས་འི་བཟོ་གྲྭ་ཁང་12པའི་ཀ་འགྲོ་སོང་གུན་གཞུང་ངི་ཕྱོགས་ནེ་ཡོང་ཅེས་ཨིན་ནོག་མོལ་ཏོག། གཙོ་གཞུང་ངི་ཁྲོམས་སོ་མ་234ནང་ང་FM་ཆེ་ནལ་730འི་ནི་ལ་མི་བཏང་ཅེས་སི་སྤ་སྤེ་བོར་ཏེ་ཡོད་ཁན་བོའང་གནང་བ་སལ་ཏེ་ཨིན་ནོག། འི་ཐག་བཅད་ནན་ཁན་བོའི་ཀ་ནེ་ན་སའི་ནང་ང་རང་སྐད་པོ་མང་ང་བཀོལ་ཐུབ་ཅེས་དང་ཉམ་པོ་རང་སྐད་ལ་རྩི་བ་ཡོང་ཅེས་ཨིན་ནོག། ཡང་ལས་ནི་སྐབས་སང་མང་ང་ཐོབ་ཅེས་ཨིན་ནོག་མོལ་ཏོག། འི་གནང་བ་ཐོབ་སྟེ་ཡོད་ཁན་གུན་ནི་ཁྲོམས་གུན་ནི་ནང་ང་རྫོང་མང་པོ་ཞིག་ཡོད་དེ་ཨིན་ནོག། ཡང་རྫོང་ཁ་ཅིག་གི་ནང་ང་བསྟན་བཤིག་སི་འཇིགས་པ་ཡོད་དེ་ཨིན་ནོག་མོལ་ཏོག། རྒྱུ་ནོར་དང་འབྲེལ་ཏེ་ཚོགས་པའི་སྒོར་བྱེ་བ་6456གི་རི་ནེ་རེལ་ཝེ་ཐབས་ལིང་གསུམ་མང་གནང་བ་སལ་ཏེ་ཨིན་ནོག། སྐུ་ཞབས་ཝེ་ཤ་ནབ་བིས་འི་ཐབས་ལིང་གུན་བརྒྱུད་དེ་བེས་པ་གུན་ཆ་ཡོང་བཏང་ཅེས་ལ་ལས་སླ་མོ་ཆ་ཅེས་ཨིན་ནོག་མོལ་ཏོག། སྲིད་བློན་ན་རེན་དར་མོ་དི་དང་པར་ག་ཏི་44པའི་ཚོགས་པའི་ཚོགས་གཙོ་མཛད་དེ་ཨིན་ནོག། མོ་དི་གཞུང་སྲོལ་གསུམ་པའི་ནང་ང་འི་བོ་པར་ག་ཏི་ཚོགས་པ་དང་པོ་ཨིན་ནོག། འི་ཚོགས་པའི་ནང་ང་འཆར་གཞི་ཁག་ཅན་བདུན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། ཀ་བོའི་ཁྲོད་རྒྱ་ལམ་མཐུད་ཅེས་རེལ་ཝེ་རྒྱ་ལམ་རྡོ་སོལ་གློག་འོད་དང་འཐུང་ཆུའི་འཆར་གཞི་གུན་ཐེ་ཏེ་ཨིན་ནོག། འི་འཆར་གཞི་གུན་བསྡོམས་སྒོར་བྱེ་བ་76000གི་འགྲོ་སོང་ངི་ཀ་གྲུབ་ཅེས་ཨིན་ནོག། ཨིན་ན་བོ་དང་ཉམ་པོ་ཨ་ཀ་ཤ་ཝ་ནི་ལེ་ནི་གནས་ཚུལ་ཐོན།